ଅପରାଧ ଆର୍ ଅପରାଧୀଙ୍କର ସିଟି ହେବାନେ ଲାଗିଛେ ବଲାଙ୍ଗୀର ସହର। ଇ ନେଇକରି ଓଟିଭି ନେ ତଥ୍ୟଭିତ୍ତିକ ଖବର ଭିଲ୍ ବାଜିଥିଲା। ତେହେରୁ ଜିଲ୍ଲା ପ୍ରଶାସନ ଇହାଦେ ଆକ୍ସନ ମୋଡ୍‌କେ ଆସିଛେ। ସହରେ ଅପରାଧୀଙ୍କୁ ଦମନ କରବା ଲାଗି ବଲାଙ୍ଗୀର ପୁଲିସ ମୂଲ କରିଛେ Operation Crime Control। Special squad, patrolling team ବନେଇ କରି ସ୍ପେଶାଲ ରଣନୀତି ପ୍ରସ୍ତୁତ କରିଛେ। ରୋଡ ରୋମିଓଙ୍କୁ ସାବାଡ କରବା ଲାଗି ସହର ଭିତରେ ପଇଁତରା ମାରୁଛନ୍ ଟାଉନ ପୁଲିସର pink lady brigade. Operation crime କଣ୍ଟ୍ରୋଲକେ ନେଇକରି ଦେଖମା ରିପୋର୍ଟ। ବଲାଙ୍ଗୀର ଆଦର୍ଶ ଟାଉନ ଥାନାର ଚିତ୍ର। ରୋଡ ରୋମିଓଙ୍କୁ ସାବାଡ କରବା ଲାଗି ତୟାର ହେଉଛନ୍ ଲେଡି ବ୍ରିଗେଡ୍। ବଛା ବଛା ମହିଳା କନଷ୍ଟେବଲକୁ ନେଇକରି ବନା ହେଇଛେ pink lady brigade team. Pink colour scooty ନେ ୱାକି ଟକି ଧରି ସାରା ସହର ଭିତରେ ମାରୁଛନ୍ ପଇଁତରା। ଫି ଦିନ ବଢ଼େପୁର ଟାଉନ ଥାନା ଆସି ନିଜେ ଏସଡିପିଓ ଆର୍ ଆଇଆଇସି ଇ ମହିଳା ପୁଲିସ କର୍ମଚାରୀମାନଙ୍କର ବ୍ରିଫିଂ କରୁଛନ୍। ସହରେ ପଢ଼ବାର୍ ଲାଗି ଫି ଦିନ ହଜାର ହଜାର ଟୁକେଲ ଘରୁ ବାହାରକେ ଯାଉଛନ୍। ଏନ୍ତାଥି ଝି ଛୁଆମାନେ ପଢ଼ି ଗଲା ବେଲେ ବାଟେ ଘାଟେ କେନ୍ସି ରୋଡ ରୋମିଓ ଯେନ୍ତା ହଇରାଣ ନାଇଁ କରବେ, ସେ ନେଇକରି ପୁରା ସଜାଗ ରହିଛେ ଇ pink lady brigade. College campus ନୁ ନେଇକରି ସହରର ଭିନ୍ ଭିନ୍ ଛକ୍ ବୁଲିକରି ପଇଁତରା ମାରୁଛନ୍ ଇ ଟିମ୍। ଇହାଦେ ପରିସ୍ଥିତିଟା ବହୁତ ଭଲ୍ ହେଇଛେ, ଆର୍ ଆମେ ମାନେ ଆସ୍ଲା ବେଲେ ଟିକେ ଭଲ୍ ଫିଲ୍ କରୁଛୁଁ। ଆର୍ ବେଲେ ଆଘେ ଟିକେ କମେଣ୍ଟ କରୁଥିଲେ, ଏବେ ବେଲେ ପୋଲିସ୍ ମାନେ ବୁଲାବୁଲି କରୁଛନ୍ ଯେ ସେଥିର୍ଲାଗି ଭଲ୍ ଲାଗୁଛେ। ରୋଡ୍ ରାସ୍ତାରେ ଆମେ ପୁରା ଆରାମସେ ଆସି ପାରୁଛୁଁ। କିଛି ଚିନ୍ତା। ଆଗରୁ ବହୁତ ଡର ଲାଗୁଥିଲା, ବେଲେ ଆସବାରେ ଇଟା ଅସୁବିଧା ହଉଥିଲା, ପିଲାମାନେ କମେଣ୍ଟ କରୁଥିଲେ, ଆର୍ ଏବେ ଭଲ୍ ଲାଗୁଛେ। ଏବେ ଯେନ୍ ଘୋଷଣା କରାଯାଇଛେ କିମ୍ବା ଆମର ଯେନ୍ ଆସୁଛନ୍, ପେଟ୍ରୋଲିଂ ବ୍ୟବସ୍ଥା ଲାଗୁ ହେଲା, ଏଇଟା ବହୁତ ସୁନ୍ଦର ବ୍ୟବସ୍ଥା। ଏଇ ବ୍ୟବସ୍ଥା ଆହୁରି ଯଦି କଡ଼ାକଡ଼ି ହେଇପାରତା, ତାହେଲେ ଏଇ ରୋଡ ରୋମିଓ ମାନଙ୍କର ପ୍ରାଦୁର୍ଭାବ କମିପାରତା। ତାପରେ ବିଶେଷ କରି ଆମର କଲେଜରେ 2000ରୁ ଅଧିକା ଲେଡି ଷ୍ଟୁଡେଣ୍ଟ ପଢୁଛନ୍। ଖାଲି ରୋଡ ରୋମିଓ ନାଇଁ ସେ, ସାରା ସହରେ ଅପରାଧ ଆର୍ ଅପରାଧୀଙ୍କୁ ସାବାଡ କରବା ଲାଗି ପୁଲିସ ମୂଲ କରିଛେ ଅପରେସନ କ୍ରାଇମ କଣ୍ଟ୍ରୋଲ। ସକାଲର 11 ବଜେନୁ ବେଲବୁଡ଼ା 5 ବଜେ ତକ୍ କଡ଼ାକଡ଼ି ପେଟ୍ରୋଲିଂ ହେଉଥିଲା ବେଲେ ରାଏତ ବେଲା ନିଶାଡ଼ି ଆର୍ ଅପରାଧୀଙ୍କର ଉତ୍ପାତି ଅଟକାବା ଲାଗି ନଅଟା ଟିମ୍ ପୁରା ଆଲର୍ଟ ରହୁଛନ୍। ସହରକେ ନଅଟା ଜୋନ୍ ନେ ଭାଗ କରି ଫି ଜୋନ୍ ନେ ନଅ ଜନିଆ ବାଇକ୍ ପେଟ୍ରୋଲିଂ ଟିମ୍ ରଖା ହେଇଛେ। ଇଥିର୍ ସାଙ୍ଗେ ପିସିଆର କେ ମିଶେଇ କରି ପାଞ୍ଚଟା ବୋଲେରୋ ସହର ଭିତରେ ପଇଁତରା ମାରୁଛେ। ବଲାଙ୍ଗୀର ଏସପିଙ୍କ ନେତୃତ୍ୱ ନେ ଦୁଇ ଜଣ ଆଡିସନାଲ ଏସପି, ଜଣେ ଏସଡିପିଓ, ଜଣେ ଡିଏସପି, ଦୁଇ ଜଣ ଇନ୍ସପେକ୍ଟର, ଟାଉନ ଥାନା ଅଧିକାରୀ ଅପରେସନ କ୍ରାଇମ କଣ୍ଟ୍ରୋଲକେ ଚଲଉଛନ୍। ଇଥି 5 ଦିନ ଭିତରେ 30 ଜଣ ଅପରାଧୀଙ୍କୁ ଗିରଫ କରି କୋର୍ଟ ଫରୱାର୍ଡ କରିଛେ ପୁଲିସ। ସହର ଭିତରେ ଭିଡ଼ ଜାଗାନେ ନିଶା କରୁଥିବାର ପିଲାମାନଙ୍କର ଫଟୋ ଉଠେଇ ନାଁ, ଏଡ୍ରେସ, ମୋବାଇଲ ନମ୍ବରକେ ଗୁଗଲ ଫର୍ମ ଥି ଡାଟାବେସ୍ ବନି ଡିପିଓ ନେ ରଖା ହଉଛେ। ପହଲା ଥର ୱାର୍ଣ୍ଣିଂ ଦେଇ ଫେର୍ ହେନ୍ତା କଲେ କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି ଚେତେଇ ଦଉଛେ ପୁଲିସ। ଏନ୍ତାଥି ଏବତକର ପାଖାପାଖି 50 ଜଣଙ୍କର ଡାଟାବେସ୍ ବନା ହେଇ ସାରଲାନ। ବଲାଙ୍ଗୀରରେ ଯେନ୍ ହିସାବେ ଅପରାଧ ବଢ଼ଲାନ, ନିଶା କାରବାର ହଉ କି ଯୁବପିଢ଼ି ମାନେ ଯେନ୍ ହିସାବେ ମାତଲେନ, ବହୁତ ଭୟାନକ ପରିସ୍ଥିତି ଦେଖା ଦଉଛି। ସେଟାକେ ଯେନ୍ ରୋକବାର୍ ଲାଗି ପ୍ରୟାସ କରାଇଛି ଇହାଦେ ବଲାଙ୍ଗୀର ପୁଲିସ ପ୍ରଶାସନ ତରଫରୁ, ଇଟା ଗୁଟେ ବହୁତ ବଢ଼ିଆ ପେଟ୍ରୋଲିଂ ଯେନ୍ କରୁଛନ୍ ଲେଡ଼ିଜ୍ ମାନେ କି ଆମର ଯେନ୍ ଜେଣ୍ଟସ୍ ପୁଲିସ ମାନେ, ଇଟା ହୁଏତ ଆଗାମୀ ଦିନରେ ଗୁଟେ ଶୁଭ ସୂଚନା ଏ ବଲାଙ୍ଗୀର ଲାଗି। କ୍ରାଇମକୁ କଣ୍ଟ୍ରୋଲ କରିବା ପାଇଁ ଆମର ଏସପି ସାହେବଙ୍କ ନିର୍ଦ୍ଦେଶରେ ପେଟ୍ରୋଲିଂ ବ୍ୟବସ୍ଥାଟାକୁ କଡ଼ାକଡ଼ି କରାଯାଇଛି। ସେଥିରେ ଯେଉଁମାନେ ପବ୍ଲିକ ଡ୍ରିଙ୍କିଂ କରୁଛନ୍ତି କିମ୍ବା ଆଣ୍ଟି ସୋସିଆଲ ଅଛନ୍ତି, ବୁଲୁଛନ୍ତି ରାତିରେ ଅଡ୍ ଆୱାର୍ସ ନାଇଟ୍ରେ, ତାଙ୍କର ଆମେ ଫଟୋ ଉଠାଉଛୁ, ତାଙ୍କର ମୋବାଇଲ ନମ୍ବର, ତାର ଗାଡ଼ି ନମ୍ବର, ତାଙ୍କର ଡିଟେଲ ଆଡ୍ରେସ୍ ରଖିକି ସେଟା ଆମର ଯେଉଁ ଅଛି ଡିପିଓରେ ଯେଉଁ ଅଛି ଡାଟାବେସ୍, ସେଥିରେ ଆମର ସେଭ୍ କରାହେଉଛି। କ୍ରାଇମ୍ ସିଟି ନେ କ୍ରିମିନାଲ ମାନଙ୍କୁ ଚେକମେଟ୍ ଦଉଛେ ପୁଲିସ। ଆରମ୍ଭ ହେଇଛେ ଅପରେସନ କ୍ରାଇମ୍ କଣ୍ଟ୍ରୋଲ। ଅପରାଧୀ ଉପରେ ଭାରି ପଡୁଛନ୍ ଲେଡି ବ୍ରିଗେଡ୍। ବଲାଙ୍ଗୀରନୁ କ୍ୟାମେରା ପର୍ସନ କରୁଣାକର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି।